ርኢስ ሶማልያ፣ እስራኤል ዲብ ቃድየት ዐዱ ትወድዩ ለህሌት አትባየዕ እደይ ክምሰል ኢልትከበቱ ሸርሐ። ቻይና ዲብ አምን ማይ ዐዳ እግል ተአድምን ታያን ወዴ ህሌት። ወታንዛንያ ወኡጋንዳ ዕላቀት መዓወነተን እግል ለአተርዳ ክምሰል ሸቅያ ሸርሐያ። አርእስ አክባር ታብዐኩም፣ አዜ ዲብ ተፋሲሉ። ዝክረ 36ይት ሰነት ዐመልየት ፈንቅል፣ ፈራሰት ፈንቅል ውርስ አግማም እበ ትብል ስቅራት፣ ምን ዮም 13 እስክ 15 ፌብርዋሪ እግል ትግባእ ቱ። መስኡለት ወመመቅርሐይት ልጅነት አዕያድ አቅሊም ቅብለት በሐር ቀያሕ አሰይዳ ዜነብ ዕመር ዲባ እግል ኤሪና ዲባ ሀበተ ሐብሬ፣ 36 ኢነት ዝክረት ዐመልየት ፈንቅል እግል ትትዐየድ መዳሊት ካፊ ጋብእ ክምሰል ሀላ፣ ገሌ በርናምጃት ህዬ ክምሰል አንበታ አትአመረት። እብ አሳስ ሐብሬሃ፣ ክምሰል ክፋለ ዝክረት ምስል መሕበር ወጠን ሸባብ ወደረሰ ኤሪትርያ እበ ገብአት መዓወነት፣ ሳምን ሸባብ አቅሊም ቅብለት በሐር ቀያሕ ምን ዮም 28 እስክ 31 ጃንዋሪ ክምሰልሁመ ሸዐብ፣ ዴሽ ወሸቃለ ሕኩመት ለሻረከው ዲበ ወራታት ነዳፈት ዲብ ዮም 31 ጃንዋሪ ክምሰል ገብአ፣ ዲብ አቅሊም ህዬ ወጠንያይ ፈደሬሽን እቡ ለአትነዘመ ብድራታት ኮበሪት እገር ወዐጀላት ገብእ ክምሰል ሀላ አትአመረት። እብ ወጠንያይ ፈደሬሽን አትሌቲክስ ኤሪትርያ ክል ሖል ለትትነዘም ብድረ ሰር መራቶን ምፍጋር ጸሓይ አፍሪቅያ ዮም ዓመት አትሌታት ሐምስ ደውለት በህለት ኤሪትርያ፣ ግብለት ሱዳን፣ ኡጋንዳ፣ ታንዛንያ ወኬንያ እግል ልሻርኮ ዲቡ ክምሰልቱ ለሐበረት አሰይደ ዜነብ፣ ፍንጌ ስስ አቅሊም ለገብእ ትልህያታት ኮበሪት እገር፣ ግንራሪብ በሐር፣ ብድረ ሐመሶት ወጅላብ፣ ዕፌ ስወር ወዐፍሽ፣ ሰሚናራት፣ ጃኢዘት ፈንቅል፣ በርናምጃት አጀኒት ወአዳዋር ለዘት አርዛቅ በሐር ክፋል ናይለ በርናምጅ ክምሰልቱ አፍሀመት። እምበል እሊ፣ ዕፌ ፈን ወዕፌ ዓዳት ሸዋሬዕ፣ ባዛር፣ ዳሳት መጅተማዕ ወብዕድ በርናምጃት ዱሉይ ክምሰል ሀላመ አትአመረት። ዲብ አቅሊም ምግብ ምዴርየት ጋለ ነፍሒ ስካን እዳረት ደዋይሕ ዐዲ አርዐዳ ለዐለ እግሎም መሓገዝ ሪም መድረሰት እግል ለአርሁ ማሎም ወነሐሮም እንደ አትመቃርሐው ሰቦዕ ቅርፈት ለቡ መብነ እግል ልሽቀው ክምሰል በገሰው ተአመረ። ለሽቁል ታብዕ ለሀለ ጆሜትራ ተስፈማርያም ተወልደ ዲበ ሀበየ ሐብሬ፣ ለመድረሰት ሐምስ ፈስል ወክልኦት መክተብ እተ ክምሰልሁመ 10 በርሚል ለአትጸብጥ ባስከት፣ ከሌብ ወምስተራሕ ክምሰል በ እንደ ሐበረ፣ መሽሩዕ ዐዲ ሀሎ ለወደየ እግሎም ሰዳይት መዋድ ሐመደ። ቀደም እለ ለዐለት መድረሰት 60 ሰነት ለአዶረት ወምነ ዐድ ረያም ሰበት ተ፣ እሊ መሓገዝ እሊ እግል ልርሄ መባደረት ክምሰል ነስአው መስኡል እዳረት ደዋይሕ አሰይድ ቡክሬ ገብረድንግል ሐበረ። መስኡል ከደማት ተዕሊም ምዴርየት ጋለ ነፍሒ መምህር ዳንኤል ሰለሙን ወሙዲርለ መድረሰት መአንብታይት ፍረወይኒ ሀይሌ እብ ጀሀቶም፣ ለዐለት መድረሰት ምን ድገ 3 ኪሎ ምትር ራይመት ሰበት ተ፣ ዲብ ወራት ደሪስ ወአድረሶት ተእሲር ክምሰል ዐለ እግላ እንደ ዘክረው፣ ለመብነ ሐዲስ ክምሰል ተመ ሐል አሳሲ እግል ልምጸእ መስኢት ክምሰል ሀለ አፍሀመው። እዳረት ደዋይሕ ዐዲ ረዐዳ ምን አስመረ ዲብ እንክር ግብለት 23 ኪሎ ምትር ራይመት ዲብ ገብእ 900 ስካን በ። ዲብ እሊ ወቅት እሊ ዲብ አቅሊም ምግብ ዐደድ ሰብ ምራድ መትበረዐት ደም ዲብ ወስክ መጽእ ክምሰል ሀላ ወእብ መታብዐት ወጠንያይት ባንክ ደም ለመሐበር ሰብ ምራድ ኖስ ዲብ ወስክ መጽእ ክም ሀላ ወዘይድ ክም ሀላ ተሐበረ። ዲብ ወጠንያይት ባንክ ደም መስኡል ከደማት መትበርዖት ደም አሰይድ መሓሪ አብርሃም እሊ ለሐበረ፣ አንፋር ወጠንያይት እስብዳልየት መርጀዕየት ኦሮታ፣ መአሰሰት ብናእ ሰገን፣ መአሰሰት ክያጠት ለበብስ ዐስከሪ አስመራ፣ ምን 2 እስክ 7 ፌብርዋሪ እብ ምራዶም ደም ዲብ አትበረዐው ዲቡ ወክድ ቱ። እተ ሸርሐየ አምዕሎታት አንፋር ወጠንያይት እስብዳልየት መርጀዕየት ኦሮታ 34፣ አንፋር መአሰሰት ብናእ ሰገን 55፣ አንፋር መአሰሰት ክያጠት ለበብስ ዐስከሪ አስመረ ህዬ 140 ብዓመት 229 ኪስ ደም በርዐው። ነፈር መሕበር ወጠን ሰብ ምራድ መትበረዓት እብ ጀሀቱ አሰይድ ያሲን ዐብደላ፣ ፈድል ኩለን መአሰሳት ሕኩመት ወብዕዳም ሰብ ሽርከት እንደ ተዓወነው ገብእ ለሀላ ወራታት ዐደድ ለምራዶም ለልትበርዖ ወስክ ክምሰል ሀላ ሸርሐ። መስኡል ፈርያት ወመአሰሰት ክያጠት ለበብስ ዐስከሪ አስመረ ኮሎኔል ባዩ ዘመንፈስ እብ ጀሀቱ፣ ለመአሰሰት አህዳፍ ወጠንያይ ባንከ ደም ወሰብ ምራድ መትበረዐት ደም እግል ልስበቅ ዲብ ናይ ሖል ስታቲቡ እንደ ነዘመቱ ከድም ክምሰል ህሌት ሸርሐ። መትበረዐት እግል ኤሪና ዲብ ሀበው ሐብሬ፣ ዲብ እላ አርወሐት እግል ለአድሕኖ ምራዶም ለወዱ በርናምጅ ሻርኮቶም ራሐት ደሚር ክምሰል ካልቅ እቶም እንደ ሐበረው፣ ኩሉ መዋጥን ዲብ እሊ እግል ልሻርክ አትፋቀደው። መሕበር ወጠኒ ጸማይም ኤረትርያ ፈርዕ አቅሊም ግብለት በሐር ቀያሕ መደት ሰለስ ወርሕ ህግየ አሻይር ለአድረሰዮም ምን ለትፈናተ መአሰሳት ለመጸው 46 ሸቃላይ ዲብ ዮም 6 ፌብርዋሪ ደሐረው። ሀደፍ ለድሩስ ዲብ መአሰሳት ሃይበት ከደማት ጸማይም ለሳድፍ ናይ መፋሀመት መሻክል እግል ልትባላሕ ወክድመት ታመት እግል ልርከቦ አርድየት አጥፍሖት ክምሰልቱ፣ መስኡል ፈርዕ ዐመል ወመንገፎ እጅትማዕየት አቅሊም ግብለት በሐር ቀያሕ አሰይድ ዮሴፍ ፍስሃየ ሸርሐ። መስኡል መሕበር ጸማይም ኤረትርያ ፈርዕ አቅሊም ግብለት በሐር ቀያሕ አሰይድ ቃልአብ ወልደማርያም እብ ጀህቱ፣ እብ ደረጀት ፈርዕ ለድሩስ ካልአይት ኢነት ክምሰል ተሀየባ እንደ ዘክራ፣ ክፋል ናይላ ጸማይም ምን መፈንተይ እግል ልድሐኖ ለገብእ ጅህድ ክምሰልቱመ አብርሃ። ርኢስ መሕበር ጸማይም ኤረትርያ አሰይድ ወልደሚካኤል ስእለ ህዬ፣ መሕበር ምን መትአሳሱ 4000 ዓይለት ወምጅተማዕ ዲብ ዶር ሜርሓይ እግል ልቀድም ቃድር ክምሰል ሀላ አትአመራ። ዲብ አቅሊም ግብለት በሐር ቀያሕ ክእነ ለመስል ድሩስ እግል 50 ነፈር ህዩብ ክምሰል ዐላመ ለልዘከር ቱ። ከሓይሳም ወሓይሳት መተቅብላትና፣ አስክ እለ ለታብዐኩም አክባር ቃበት ዐድ ቱ ለዐለ፣ ሐቆ ለመትዐደይት ዲብ አክባር ካርጅ እግል ንትዐዴ ቱ። ርኢስ ሶማልያ ሐሰን ሼክ መሕሙድ፣ እስራኤል ዲብ ቅደይ ዐዶ ትወድዩ ለህሌት አትባየ እደይ ወዲብ ሶማሊላንድ መዐስከር እግል ተአስስ ለባቱ በርናምጅ ሳቃ። ርኢስ መሕሙድ ማለ 7 ፌብርዋሪ እግል ዔማት አክባር ዲብ ሀበዩ ሸሬሕ፣ ዐዱ መትአሳስ መዐስከር እስራኤል ዲበ ክፋል ስያደተ ላተ ሶማሊላንድ ክምሰል ኢትትከበቱ ወክእነ ለመስል መዋዲት ክምሰል ጋብሁ ሐበራ። ለልትበነ መዐስከር እስራኤል ግዋሬ ድወል እግል ትህጀም ክምሰል መበገስ እግል ልግባእ ክም ቀድር ወአምን በሐር ቀያሕ ዲብ ብቆት ለካሪ ክምሰልቱ ለርኢስ እብ ተውሳክ ሐዘራ። እምበል እሊ እስራኤል እግል ሶማሊላንድ ከም ደውለት እግል ትትአመር ለነስአተ ምስዳር እድንያይ ንዛም ቃኑን ለአትአድዕፍ ክምሰልታመ አፍሀማ። እስራኤል ዲብ ሰነት 1991 ሐቅ ተቅሪር መሲር ለዐለነት ክምሰልታ ምናተ፣ እድንያ ለአካነታ ለኢአጽበጠታ ሶማሊላንድ ክምሰል ደውለት ረስሚ ክምሰል ተአምራ ሻርሐት ክምሰል ዐለት ወለሸርሐት ናይ ሰልፍ ደውለት ክምሰልታቱ ለልትሀደግ። ዴሽ ቻይና አምን ማይ ዐዱ እግል ለአድምን ዲብ በሐር ግብለት ቻይና ታያን በሐር ወጀው ወዳ። ዲበ ምን ዮም 2 እስክ 6 ፌብርዋሪ ለገብአ ታያን መራክብ ወጥያራት ሐርብ ክምሰል ሻረከ ዲቡ ልትሀደግ። ለምስዳር ስያደት ቻይና እግል ትትሐፈዝ ወዲብ በሐር ግብለት ቻይና ሰላም ወአምን እግል ልትመደድ ለአመመት ክምሰልታ ቅያደት ዴሽ ቻይና ሐበረው። አሜሪካ፣ ፊሊፒንስ፣ አውስትራልያ ዲበ ባካት ተድሪብ ሕበር ወድያ ክምሰል ጸንሐያ ዲብ ልትአመር፣ ቻይና ለተድሪብ አምን ለባካት ዲብ ብቆት ለካሬ ክምሰልቱ ዲብ ተትዐግብ ጻንሐት ተ። አሜሪካ ዲብ ግብለት ቻይና ትወድዩ ለህሌት አትባየ እደይ፣ ዲብ ቀድየት ምልክየት ዲበ ባካት ክሉቅ ለሀላ መትዐካራር ለኬልም ክምሰልቱመ ልትሀደግ። ዲብ ቅደይ ድወል ብዕዳት ለገብአ አትባየ እደይ ኦሮት ምን አግደ አስባብ መሻክል አምን ዐለምነ ጋብእ ክምሰል ሀላ ልትሐበር። ታንዛንያ ወኡጋንዳ ዕላቃት መዓወነተን እግል ለአተርዳ እግል ልክደማ ገለድ በይአያ። እሊ ለሸርሐ ርኢሰት ታንዛንያ ሳምያ ሱሉሁ ሐሰን ወርኢስ ኡጋንዳ ዩዌሪ ሙሴቪኒ ዕላቃት እቅትሳድ ዲፕሎማስየት ድወሎም እግል ለአደቅቦ ለአመመ ህድግ ዲብ ዮም 7 ፌብርዋሪ ዲብ መዲነት ዳር ሰላም ዲበ ወደው ዲቡ ወክድ ቱ። ለሜርሐት ወራት ብንየት ናይላ ዲብ ምን ምውዳቅ ጸሓይ ኡጋንዳ እንደ ትበገሰ ዲብ ታንዛንያ ሚነት ካንተ ለበጽሕ 1445 ኪሎ ሜትር ለሪሙ ከጥ ብትሮል 79 ምእታይት ሽቅሉ ክምሰል ተማ ወዲብ ወሬሕ ጁን ሰነት 2026 እግል ልትመም መስኢት ክምሰል ሀለ ዲቡ ተሐበራ። እብ ተውሳክ ከጥ ጋዝ ጠቢዐት ሐዲስ እግል ልትበነ ብንየት ተሕትየት መዋሰላት መራት ቪክቶርያ እግል ትስኔ ዲብ ጽቡጥ ለሀለ በርናምጃትመ ሀድገው። እሊ ክእነ ዲብ እንቱ፣ ክልኢቶም ለሜርሐት መታክል ትጃረት እግል ልሸነክ ወኡጋንዳ ዲብ ሚናት ዳር ሰላም ወታንታ ለዋድያሀ ሐረከት እግል ትስኔ እግል ልክደሞ ክምሰልቶምመ ገለዶም ባይዓም ህለው። ዲብ አርድ ኡጋንዳ ዲብ ሰነት 2006 ለታያና 6.5 ቢልዮን በርሚል ብትሮል ክምሰል ሀላመ ተቃሪር ለአፍህም። ካግድም ሓይሳም ወሓይሳት መታቅብላትና አትማም አክባር እንዴ ነአተምም፣ አርእስ አክባር እንዴ ደግምኮ እግል እሳረሕ ምንኩም። 33ይት ዝክረት ዐመልየት ፈንቅል ምን ዮም 13 እስክ 15 ፌብርዋሪ እግል ትግባእ ቱ። ዲብ ጋር ለነፍሒ ስካን እዳረት ደዋይሕ ዐድ ደርዐዳ መድረሰት ቦን ህለው። ጽባጥ ባንክ ደም እግል ልትረዘቅ ዲብ አቅሊም ምግብ ለህለያ መአሰሳት ለልትሐመድ ዶር ዋድየ ህለያ። ርኢስ ሶማልያ ሐሰን ሼክ መሕሙድ፣ እስራኤል ዲብ ቀዳይ ዐዲ ለትወድየ አትባያዕ ክምሰል ኢልትከበት ሸርሐ። ዴሽ ቻይና አምን ማይ ዐዱ እግል ለአድምን ታያን ወደ ሀላ። ወታንዛንያ ወኡጋንዳ ዕላቀት መዓወነተን እግል ለአተርዳ ክምሰል ካድማ ሸርሐያ። ካግድም ሓይሳም ወሓይሳት መታቅብላትና ለእግል እለ ሰዓት ዱሉይ ዐለ አክባር ዲብላ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።